အခုဘာတပတ်တီတို့ထလို့ဒီယဘိုယစတန်လိုလေးပရစတီလန်ဒလန်ဖာယာနစခိဘွားကျွန်မတို့တောင်းလို့ပါနေတီဘာခလပဖလုံအစကောင်စတူအမိုင်မနနော်အစထယူမိုင်တို့တောင်းလို့ပါနေတီဆိုင်ဆာကိဆိုင်ဆာကိနော်ပကိုရီတာလက်ပယံကကရင်အမျိုးသမီးတင်တိုင်းကရင်အမျိုးသမီးတင်တိုင်းဆိုင်ဆာကိနော်ဘာခဒိုဝိဒာဆာအေကလန်ငါဒီဆိုင်ဆာကေကိုဆာဆိုင်ဆာကိုက်ကပိကိဆိုင်ဆာကိဆိုင်ဆာကိပကွေးဒါလပယံကကရင်အမျိုးသမီးတင်တိုင်းလက်ခံကပလုံးနော်ယမိုက်တို့တောင်းလို့ထိုင်မှနေသည်ဖလုံးပလုံးဖလုံးပလုံးနော်ပကွေးဒါလပယံကကရင်အင်ကြီးကရင်အင်ကြီးဖလုံးပလုံးနော်ဘာခဒိုဝိဒာဖလာအိုကေကငါသည်ဖလုံးပါရော့ပဖလုံးပလောက်ကေထံလောဖလုံးပလုံးပကွေးဒါလပယံကနော်ကရင်အင်ကြီးလခိုင်ကပလုံနော်ယမိုက်တို့တောင်းလွန်ထိုင်မှနေသည်ဖလုံးထုံဖလုံးထုံနော်ပကွေးဒါလပယံကကရင်လွယ်အိတ်ကရင်လွယ်အိတ်ဖလုံးထုံနော်ဘာခဒူဝိဒါဖလာအိုကေကငါသည်ဖလုံးထအိုကေပင်ငါသည်ထုံဖလုံးထုံဖလုံးထုံနော်ပကွေးဒါလပယံကကရင်လွယ်အိတ်လခိုင်ကပလုံယမိုက်တို့တောင်းလွန်ထိုင်မှနေသည်ထောက်ထုံထောက်ထုံနော်ပကွေးဒါလပယံကပိုက်ဆံအိတ်ပိုက်ဆံအိတ်ထောက်ထုံနော်ဘာခဒူဝိဒါထအောင်ငါသည်ထောက်ထအိုးကပင်ငါသည်ထုံထောက်ထုံပကွေတာလက်ပယံကောင်းတော့ပိုက်ဆံအိတ်လက်ခဲကဖလုံတော့ယမိုက်တို့တောင်းလို့ထိုင်မှနေသည်ဖုန်အိတ်ဖုန်အိတ်နော်ပကွေတာလက်ဖလုံခေါခွေဒနာထုံခွေဒနာထုံနော်ဘာခဒူဝိဒာခွာအိတ်ကဲကောခွေဒါအိုကဲကောဒိုခွေဒိုနာအနာခွေဒနာပကွေတာလက်ပယံကောင်းတော့ဖုန်အိတ်ကဲလက်ခိုင်ချက်ကဖလုံနော်ယမိုက်တို့တောင်းလို့ပါနေသည်အယောင်အယောင်နော်ပကိုဝိဒါလဖလုံခေါအလွိအလွိနော်ဘာခဒူဝိဒါအာဘရော့အလွအေလွိအလွိနဲအလွိနော်ပကိုဝိဒါလပယံခေါအယောင်ကဲတပွဲဖလုံမှုတည်ရဘိုယောယမိုက်တို့ဖိနေပါနေသည်လပဖလုံအလွိအလားအန်ခွေးအန်ဆာဇေဘူတီလိုက်ခိုင်နော်မာလို့ထံလစကံမဖော်ရလားဆိုင်နေเราไปแล้วไปเมื่อมาซื้อที่บ้านเนี่ยเฮ้ยว่าน่ะเฮ้ยแล้วว่าเอาไปเมื่อไหร่จะซื้อบ้านเมื่อเราว่าเฮ้ยน้องใส่ซากี่วะยันน่าเราน้องใส่ซากี่บ้านเราได้ตั้งแต่เมื่อไหร่เมื่อเปิดน้องก็ซื้อตัวให้ตั้งที่ดีกว่าเนี่ยน่าจะไม่ได้เหล่าน่ะไม่ได้ยาน้องใส่ซากี่วะน้องใส่ซากี่เนี่ยเอาเยอะเลยเนี่ยไอ้เยอะเยอะน่าจะบ้านไหนอ่ะอันนั้นอันไหนคุยไปดีแหละไอ้ยันน่ะกะไรให้ทำในนั้นเนี่ยกะไรให้ทำไอ้ยันไม่ก
ยังไปได้หน่อยยังไปได้ยังมุ่ยอยู่ด้วยเลยได้ดูเรื่องเล่าหน่อยนะเนาะได้ดูเรื่องเราอะเนาะแกยอมรับเนี่ยฉันไม่รู้สิยอมรับเธอยอมรับแน่ละเนี่ยกว่าแล้วจะยอมรับหรือไม่โอ้ยก็ไม่ยอมไปได้อาจีเอ็มไม่นั่งพิการที่จะมาเนี่ยเกิดอาจีนี่ก็จะได้ยังบ่เหมือนเกิดหนาอีกเนาะจะมาอย่างนี้ไม่ไม่ท้องตันที่ยูเลยอ๋อชอบยังไปไหนได้อีกอ่ะไปได้อีกอ่ะสอบอ่ะไม่ไปแต่มาเด็กก็ลูกเยอะเยอะยังไม่ไปแต่คนไหนไม่อยากนั่ง
ya chọn chọn nào nghe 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 à nhớ mất phong phong gì à mà giờ lại à mà này nè giờ bây giờ phong đi trong này mà nè thì thật là thì cái má mấy giờ lần nè thì cái má giờ nè thế giờ làm thế phải cái gì lại nè giờ nó nhưng mà lịch thời gian không? Lịch thời gian Thằng ba thì em vui sợ lắm. Có sợ ăn mặt đấy. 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 Có sợ ăn
setanglo lay segam moyan no moda thanya la ne thapwa thi to phlomu de ya nadi ai do pasathi lan do lan ya sabo nadi phikon phi dai ba la comment ban ni de share tham pasathi lan do lan ya la sai ne thapwa thi to ba la ai do taw lo phlom lay la pha de ya lakhai mu nui ma pagada khaw thai lo da la setanglo lay phlom pasathi lan do lan phaya ne skosta